ຫາກະໄດ້ອັນ 4 ຫຼັກພີ່ນ້ອງ. ປ່ຽນກັນຂຸດ ສອງຜົວເມຍ ວ່າຊິອ້ອມນີ້ແຫຼະພີ່ນ້ອງ. ມາເຮັດສວນຜັກ ອີ່ແມ່ຈູດຂີ້ຝຸ່ນຖ້າແລ້ວ. ອີ່ແມ່ລະຈູດອັນຝຸ່ນຂີ້ງົວຖ້າແລ້ວ ຕຽມຊິໃສ່ຜັກແລ້ວ. ສະບາຍດີເດີ. ໂອ້ ເອົາໃໝ່ ເອົາດາ ເອົາໃໝ່ ເອົາໃໝ່. ສະບາຍດີເດີພີ່ນ້ອງຈ໋າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ສະບາຍດີເດີພີ່ນ້ອງ. ມາເຮັດສວນຜັກປູກ ພໍໄດ້ເກັບກິນ ປູກຜັກປູກຫຍ້າຫັ້ນນະເນາະ. ເພາະວ່າບໍ່ໄດ້ອອກນາເດ້ ພໍໄດ້ມີເວລາໜ້ອຍໜຶ່ງ ອີ່ແມ່ເຝົ້າຈັ່ງຊີ້ກໍພໍໄດ້ແລ່ນເຂົ້າສວນ ພໍໄດ້ປູກນະ. ກໍພໍໄດ້ເກັບ ພໍໄດ້ເບິ່ງໄດ້ແຍງ. ສາວລອຍປ່ຽນຊື່ຊ່ອງ ອ້ອຍລອຍແຟມິລີບໍ ມັນຍາວໂພດບໍ? ລອຍ ລອຍແຟມິລີບໍ? ປ່ຽນຊື່ຊ່ອງໃຊ່ບໍ? ມັນຕ້ອງປ່ຽນດອກ. ສາວລອຍ ເຮັດຈາກລັກຕົວນີ້ມາເລີຍ. ອ້ອມເອົາເຮີ້ຍ ເຈົ້າກໍຂຸດຫຍັບອອກໄປ. ເຂົ້າໃຈຢູ່ ນີ້ ເຮົາອ້ອມມາໃສ່ແຕ່ຕົວນີ້ນີ້ ອ້ອມມາໃສ່ລະນີ້ເລີຍນີ້. ອີຫຍັງນີ້ ເຮົາອ້ອມມານີ້ເລີຍນີ້ເດ້ ເຮົາເອົາມາແຕ່ຫຼັກນີ້ເດ້ເນາະພີ່ນ້ອງ. ນີ້ມາອ້ອມເອົານີ້ເລີຍນີ້ ລອຍນີ້ ກອກນີ້ ເຈົ້າກໍມາຂຸດຢູ່ນີ້ເລີຍ ຂຸດນີ້ ແລ້ວກໍມາພີ້ເລີຍນີ້ ຕາມທີ່ເຈົ້າເວົ້າ ເຮົາເວົ້າກັນເນາະພີ່ນ້ອງ ເອົາມານີ້ເລີຍ. ອ້ອມເອົາບ່ອນກອກນ້ຳເລີຍ ເຮົາບໍ່ອ້ອມ ບໍ່ຢາກອ້ອມກໍຂຸດເອົາ. ຂຸດເລີຍ ຂຸດເລີຍ ປ່ຽນກັນ. ເອົາມາ ຂ້ອຍຂຸດເອງ ຂ້ອຍມາແຂ່ງ. ແຂວ ເອົາສຽມ ດ້າມສຽມມາຕຳລົງເລີຍ. ແຂວສຽມໃຫ້ກະບິນອອກ ບິນອອກ. ຮຽບຮ້ອຍ ດິນອັນດາກ. ເຮົາກຳລັງກົ້ນຂຸມຝັງເສົາ. ເງິນອອກແມ່ ພໍ່ສັບກົ້ນໄດ໋. ຝັງຫຼັກຮົ້ວ. ມີໂຄງການມາອີກແລ້ວ. ດິນແຂງໆເນາະ. ດິນນັ້ນຝົນຕົກຫ້ຳ. ບໍ່ມີລົດມາຖົມດິນພີ່ນ້ອງ ຄັນແມ່ນເຮັດລົດເຂົາເຈົ້າມາຖົມດິນຈົກດິນນະ ຊິເອົາເຂົ້າຈັກສາມລົດນີ້ ເຂົາເຈົ້າກຽດໃຫ້ມັນພຽງກັນເລີຍ ເພາະເຮືອນສະລອຍດິນມັນບໍ່ພຽງກັນທາງນີ້ນະ. ເຮົາຊິປູກຜັກພີ່ນ້ອງ ສະລອຍຊິເຮັດສວນປູກຜັກ ບໍ່ເຮັດບໍ່ໄດ້ ເພາະວ່າເປັດ ຊິປູກຜັກເນາະ. ກົ້ນຂຸມຊິອ້ອມຕາໜ່າງໄປຫັ້ນ ເຮືອນໃດ ເພາະວ່າປູກໃສ່ໃນນີ້ເນາະ ປູກຜັກ ຊິປູກໝາກຖົ່ວ ປູກໝາກບວບຫັ້ນນະ. ຢູ່ຫົວເຮືອນກໍມີຜັກ ແຕ່ວ່າມັນປູກໝາກບວບບໍ່ໄດ້. ນີ້ແຫຼະ ສວນຜັກເຮົາຊິປູກຢູ່ນີ້. ເຮົາກຳລັງເໜັງຕາໜ່າງ ແລະ ອີກຈັກ 2 ອາທິດຊິເຫັນຂຽວຂຶ້ນຢູ່ບໍ່ຈັກເນາະ. ຖ້າເບິ່ງພີ່ນ້ອງ ຖ້າຕິດຕາມເບິ່ງເດີພີ່ນ້ອງ. ສວນຜັກແມ່ລອຍ. ໄວ້ມັດກະລຸມມັນແລ້ວໂລດ. ບໍ່ມັດຕີນມັນໃດ. ເອີ ມັດໂລດ ມັດຕີນມັນເດີ. ເອົາມັດຕີນ. ໂອ້ຍ ເບິດເລີຍ. ເບິດແລ້ວນີ້ຫວາ. ຕາໜ່າງເຮົາເບິດ. ເຮັດປະຕູໃສ່ນີ້ເປັນຫຍັງຫວາ? ໃສ່ເຮັດບ່ອນມັນເບິດນີ້. ຕາໜ່າງເບິດແລ້ວ. ເຮັດປະຕູໃສ່ນີ້. ອ້ອມແລ້ວແຕ່ເຄິ່ງໜຶ່ງພີ່ນ້ອງ ຍັງອີກເຄິ່ງໜຶ່ງ. ເອົາແຕ່ກໍສັ້ນເດີ ເອົາກໍໂຕມັນບໍ່ຍາວເດີ ບໍ່ສູງເດີ. ມີບໍ່? ມີບໍ່? ເອົາມາໂລດຊະ. ເຮັດປະຕູໃສ່ນີ້ເປັນຫຍັງເຮີ້ຍ ທາງເຂົ້າ ເພາະວ່າມັນສຸດຢູ່ໃນນີ້. ເອົາໂຕນີ້ເຫຼື້ອມເອົາ ເຫຼື້ອມໄປເລີຍ. ຕານາງອັນຊື້ມາອ້ອມເປັດແລ້ວນີ້ແຫຼະ. ເອົາ ຈັບ. ໄດ້ຜັກໃນຜັກກາດມາໃໝ່. ໄດ້ຜັກກາດມາໃໝ່ ເພິ່ນວ່າເພິ່ນຊິປູກຜັກກາດນຳເນາະ. ມາແຕ່ໃສເກາະ? ຜັກກາດມາແຕ່ຈີນ. ດຽວຊິເອົາຊອງມາໃຫ້ເບິ່ງ ມັນຊິອອກຢູ່ບໍ່ນະ? ມັນຊິໜາວຄືຈີນຢູ່ບໍ່? ປູກບ້ານເຮົາມັນຊິອອກບໍ່? ຍັງບໍ່ໄດ້ປູກ ປູກນີ້ເດີ. ໃຈເຢັນ. ປູກທົ່ວແລ້ວ ວັນທິດປູກທົ່ວບໍ່? ໄປໜຶ່ງໄປ ຜູ້ໜຶ່ງກໍໄດ້ ຜູ້ຊ່ວຍກໍໄດ້ ພີ່ນ້ອງເອີຍ. ລູກນອນໄດ້ຕອນ ຈີມັນຕ້ອງຈິກເຂົ້າ. ບັນຍາກາດດີ ມັນຄຶ້ມກໍເລີຍຊວນບ່າວອອນມາເຮັດສວນ ເຮັດສວນປູກຜັກແລ້ວ ແລ້ວກໍຊິພາກັນໄປຊວນຂີ້ງົວໄວ້ລົງນາ ແລ້ວກໍຊວນຂີ້ແກະມາໃສ່ຄອກໝູນຳ. ເຮົາຊິເຮັດເຂົ້າວາງໃດ? ເຮົາເຮັດຜິດເນາະ ແທ້ນະໄປອອກມາແຕ່ພຸ້ນ. ແລ້ວແລ້ວພີ່ນ້ອງ ຍັງເຫຼືອແຕ່ຕອກອັນຫຼີມໃສ່ເນາະ ໃນຫຼຸມພື້ນ ຕອກພື້ນ ເອົາໄມ້ຫຼີມມາຕອກໃສ່. ແມ່ນນະ ແລ້ວພີ່ນ້ອງ ເຫຼືອແຕ່ຂັ້ນຕອນສຸດທ້າຍຕອກຫຼີມເນາະ. ບໍ່ຕຳເລີຍ ເປັດເຮົາມັນເຂົ້າບໍ່ໄດ້ດອກ. ໄດ້ຊ່ຳນີ້ແຫຼະພີ່ນ້ອງເອີຍ ພອເຫຼືອໝູເລີຍ. ທ່ຽງລະ ຕອນນີ້ 12 ໂມງແລ້ວ 11 ໂມງ 56 ນາທີແລ້ວຕອນນີ້. ລູກກໍພໍກິນນົມໝູ. ຖ້າເບິ່ງເດີພີ່ນ້ອງ ຖ້າຕິດຕາມເບິ່ງເນາະ ສາວລອຍເພິ່ນຊິປູກຫຍັງແດ່. ສວນຄົວນ້ອຍໆຂອງເຮົາ ພືດຜັກສວນຄົວພີ່ນ້ອງ. ພໍໄດ້ແຍງຍ້ອນຢູ່ເດ້ພີ່ນ້ອງ ເຫັນວ່າບໍ່ໄດ້ ກິນໄດ້ແຍງ ໄດ້ປູກຫຼາຍໆເຕີບແລ້ວນີ້. ບໍ່ໄດ້ວ່າແຕ່ໄດ້ກິນພ້ອມເດ້ ໄດ້ແຍງໄດ້ເບິ່ງພ້ອມ. ບໍ່ໄດ້ຢູ່ 3 ເດືອນເນາະ ຈົນຕາຍເບິດນີ້ກໍຊະວ່າ. ນີ້ສາວລອຍໄດ້ຜັກມາໃໝ່ ຊິອອກຢູ່ບໍ່? ມີຜັກອີ່ຫຍັງ? ຜັກກາດ ຜັກກາດດອກ ສີແດງວ່າ. ຜັກກາດຂອງຈີນໃດ ສັ່ງມາແຕ່ຈີນໃດນີ້. ສັ່ງມາບໍ່? ຖ້າລໍລຸ້ນພີ່ນ້ອງວ່າມັນຊິອອກບໍ່. ເຂົາເຈົ້າບອກວ່າຜັກກາດຊອມ ພີ່ນ້ອງ ເປັນຜັກກາດຊອມແດງ. ມັນສີແດງ ຊິເປັນສີແດງຄືໃນຮູບ. ແຕ່ວ່າປະເທດເຮົາມັນບໍ່ໜາວຄືເຂົາ ມັນຊິອອກຢູ່ບໍ່? ເຫັນຄົນທາງເໜືອປູກຢູ່. ເຫັນເຂົາ ຂົາເຈົ້າເກັບນະ. ບໍ່ເຫັນຄົນທາງເໜືອ ທາງເໜືອ ແບບວ່າຢູ່ຈີນມັນອາກາດໜາວແຫຼະ ແບບແຖວພູແຖວຜານີ້ ໝອກລົງນະ. ລອງເບິ່ງເນາະ. ລອງເບິ່ງ. ງາມເນາະ. ຖ້າມັນເປັນສີແດງມັນກໍຊິງາມ. ຖ້າຄົນ ເຄື່ອງປູກກະມັນຕາຍເບິດພີ່ນ້ອງ ຍັງເຫຼືອແຕ່ຕົ້ນໝາກມ່ວງນີ້ແຫຼະທີ່ມັນບໍ່ຕາຍນີ້ເປັນໝາກ. ອັນນີ້ກໍຖ້າກິນເບິ່ງເດີພີ່ນ້ອງ ມັນສຸກ ຈັກແມ່ນໝາກມ່ວງສາມລະດູຫຼືບໍ່. ບໍ່ແມ່ນ. ບໍ່ອ້ອຍນະ ໃຫ້ຊື້ມາສາມລະດູ ຄົງຄືເຂົາຕົວະ. ເຂົາເຈົ້າຕົວະຂາຍ. ເຄີຍຊື້ມາເທື່ອໜຶ່ງ ໝາກມ່ວງສາມລະດູ ຊື້ມາແຕ່ຝັ່ງໄທ. ເອົາອັນດິນບລັອກມາເຮັດນາຄ່ະ. ຊິເຮັດປູກໝາກບວບແດ່ ເພາະວ່າໝາກບວບມັນເກີດເບ້ຍເຕັມຢູ່ຫົວເຮືອນນະ. ຊິປູກທັງພີ້. ຝຸ່ນກໍຕຽມຮຽບຮ້ອຍ ອີ່ແມ່ລາວຈູດໄວ້ແລ້ວ. ເຮັດງານຄ່ະ. ອາກາດໜາວຖືກໃຈນາງ. ຜູ້ມາໃນຊຸດສີມ່ວງມື້ນີ້ ຜູ້ ໂອ້ຍ ໂອ້ຍ. ພໍກິນນົມແລ້ວນອນລົງ. ບໍ່ຕ້ອງເວົ້ານຳມັນເດີແມ່ ຄັນເວົ້າແລ້ວເພິ່ນຊິໄຫ້ ເພິ່ນນອນບໍ່ອີ່ມ. ໃຫ້ເພິ່ນລຸກເອງເພິ່ນ. ໂອ້ຍ ນອນປຽກເລີຍ. ຕື່ນແລ້ວ. ໃຜຄືນອນຫຼາຍແທ້ ນອນມ່ວນບໍ່? ບໍ່ ຕື່ນແລ້ວບໍ່ລູກ? ໃຜນອນຫຼາຍແທ້ ຮະ? ນອນຫຼາຍແທ້ຫວາ? ໂອ້ ນອນຫຼາຍແທ້ ບໍ່ຫິວນົມບໍ່? ຄັນນອນອີ່ມແລ້ວມັນຊິຫົວ ນອນອີ່ມແລ້ວກໍງໍແງ. ເຮັດເຂົາປຸກເອົາບໍ່? ຮອດຍາມກິນນົມແລ້ວລູກ. ກູພິກໃຫ້ມັນຕື່ນ ຫົວຕື່ນ ພິກຕົວນີ້. ອາກາດເຢັນ. ມັນມັກອາກາດແບບນີ້ ອີນາງເນາະ. ໂອ້ຍ ເອີຍ ລູກກູ. ກິນນ້ຳເນາະ ກິນນ້ຳຈັ່ງໝ່ຳໆເນາະ ໝ່ຳໆເນາະ. ໄປລູກ ໝ່ຳລູກ. ພໍ່ເອົາເກືອໝູອີກແລ້ວລູກເອີຍ. ໄປລູກ ໄປລູກ ໝ່ຳລູກ ລູກ. ໄປບໍ່ ເກືອໝູອຸດໆບໍ່? ແມ່ໄປເຮັດສວນຜັກຈົນແລ້ວ ຍັງແຕ່ກົ້ນນານ ລືມແຊ່ໄວ້ໃນຜັກເນາະ. ເຮີ້ຍ ແຊ່ຜັກອີ່ຫຍັງ ຜັກຊີອີ່ຫຍັງກໍບອກ. ເຮີ້ຍ ອຸ້ຍ ຄືມາເຮັດແນວນັ້ນລູກ ບໍ່ ເບິດມື້. ໂອ້ຍ ຕຸບລົງລູກກູ. ໂອ້ຍ ອີແພງແມ່ ອີແພງແມ່ ອີແພງແມ່. ວະ ປາຍເພິ່ນຢູ່ແນວນັ້ນແລ້ວ ແມ່ນຊິອຸ້ມຂຶ້ນໄປຫຍັງ? ຕື່ນນະ ເພິ່ນຢາກຫຼິ້ນຜູ້ດຽວເພິ່ນ. ຂວາມເຮີ້ຍ ຂວາມກໍຢ່າແລ້ວ. ຊຸດສີມ່ວງມື້ນີ້ບໍ່? ມາໃນຊຸດສີມ່ວງບໍ່ອີ່ດອຍ? ຮະ? ຊຸດເຕັມຖັງນະ. ວ່າຊິຊັກ ມັນພັດລົມອີກແລ້ວ. ມານອນຫຼິ້ນລູກ. ໄດກະຕາຍ ບໍ່ມີນ້ຳ ຖ້າຊ່າງມາແປງຢູ່. ຊື້ສາຍນ້ຳໃໝ່ວ່າຊິມາຫົດ ໄດພັດຕາຍໜ້ອຍເລີຍ. ມັນຍັງ ໄດຕາຍ ແຂງກີດີນະ. ນອນອີ່ມບໍ່ອີ່ຫຼ້າ? ນອນອີ່ມບໍ່ລູກບໍ່? ມື້ຄືນຜູ້ໃດບໍ່ນອນຈັກເທື່ອ? ຮະ? ໃຫ້ອີ່ແມ່ກ່ອມບໍ່ ຈົນເດິກບໍ່? ໃຫ້ແມ່ຮ້ອງເພງກ່ອມບໍ່? ມັກອີ່ແມ່ຮ້ອງເພງກ່ອມບໍ່? ຫຼັບ ຜູ້ ຫື? ນຂີ້ຄ້ານຕື່ນສວຍດຽວນີ້ນະ ໂອ້ຍ ຂີ້ຄ້ານຕື່ນຕວຍໃດ໋ ຜູ້ໃດວ່າ ຜູ້ໃດຕື່ນສວຍນີ້ວ່າ. ກໍຈັ່ງຊີ້ແຫຼະເນາະ ແມ່ໃຫຍ່ກໍໄປເຕັ້ນໝໍລຳ ມານອນກັບແມ່ໃຫຍ່ມາລູກມາ ແມ່ນບໍ່? ກັບສະບາຍດີພີ່ນ້ອງ ນອນກັບຫຼານກໍອີກຊະກ່ອນ ຍາມຫຼານຫຼັບກໍບໍ່ຫຼັບ ອັນນັ້ນກໍໄດ້ ເອົາກະເຊືອກໄປຢູ່. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ພຸ້ນ ພຸ້ນ ໂອ້ຍ ວ້າຍ ແຮງຊ້າຍເດ້ນີ້ ອາໂຈ້ຍ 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 ສະຫວັດດີຄ່ະລູກ ອາລິດ ອາລິດເອີຍ ສະຫວັດດີຄ່ະລູກ ສະຫວັດດີຄ່ະ ໂອ້ ປິ່ນໄປຫາແມ່ພຸ້ນ ສະຫວັດດີຄ່ະ ສະຫວັດດີຄ່ະ.